ယန္တနုဘဝတောယခဏိဝတသင်တိပိဉ္စနံ ယံမိဇေဝနုယုံသံတောရတ္တိဝမတံတိတော ဒုက္ခံသူပတိသုတ်သောစပါပံကိဉ္စီနပကတိ ဧဝမာတိကုနုပေတံပရိတံတံပနာမဟိ ကရဏီယမထကုသလေနယန္တသန္တံဗဒံအပိသမစ္စာ Lengko uzu satu uzu satu aso sata mudu anati mani. Lando tako satu barosa apake so sata lahuka woti. Lando indriyo sani bakosa apaka boku le toa nanu gaito. Nasa kota mazare kinsi. Yena wanyu bare upa wadeyo. Tuki no wake mino wantu tapatata wantu tuki tata. ယေကေစီပါဏဗုဒ္ဓတိတတဝါသာဝရဝနဝဒေတာ ဒီကဝါယေဝမဟန္တမေစီမာရတကအနုကထူလာ ဒိဋ္ဌဝါယေဝအဋ္ဌိဋ္ဌယေဝဒူရေဝတံတိအာဝိဒူရေ ဘုဒ္ဓဝသံဝေသီဝသဗ္ဗတတဘဝံတုတုခိတတ နဘရောပရဏိကုပိဋ္ဌနာတိမင်းကြီးထကတ္တစီနံကင်စီ ယာရောတနာပတိကသိညာနိညာမိညာတဒုက္ခမရှိယမဟာတယတဏိယံဗုဒ္ဓမာယုတာဧကဗုဒ္ဓမနုရခေဧဝံပိသဗ္ဗဗုဒေတုမာနတံဘာဝေယအပရိမာဏံဥဒံဒောစာတိရိယံစာအတံဘာတံအဝိရမသပတံဒိဋ္ဌံသရဏိသိနောဝတယနောယဝတတဝိတမိတောဧတံသတိဉ္စိတေယျာပြမမေတံဝိဟာရမိဓမ္မာဟု ဒိဋ္ဌိံသအနုပကမ္မတိလဝါဒကနိနသံပန္နောကာမေသူဝိနေယဂေတံနာဟိဇာတုကပ္ပတေယပုဏ္ဏရေတိမေတ္တာသုတ်တံအာရောကြထာယဝရကတုမေတ္တာသုတ်တံနိရံတရာယထာယဝရကတု ရှိမဝန္တသရာကံတဝါကပိလံမိဝနေဝတံ သုတုနာကပုရိခါရော မုဂ္ဂတိစိတ္ထပုံနမေ ရှိမဝန္တသရာကံတဝါကပိလံမိဝနေဝတံ သုတုနာကပုရိခါရော မုဂ္ဂတိစိတ္ထပုံနမေ ရှိမဝန္တသရာ ရှိရှိဆောင်ခာနွေမာစီအံဤမဝန္တာဒေသစာရိကြွချီတော်မူရာမှအာကံတဝါဘိညင်းစွမ်ဝေလမ်းမပြန်တန်းကြွချီတော်မူခဲ့၍ကပိလမိဝနေကပိလဝတ်သူလသာစီမင်းကြီးဤအနိမဟာဝုံတော်ကြီးအတွန်း၌သုတုနာကပုရိခါတော် ဒါကီဝန်ဝဲနုငယ်ပြိုမြတ်အသိငါးရာယဟန္တာတို့ဒါယဝန်ယုံတရားရှိဆုံးဆံလဘုံတို့ဝန်ချုပ်ပတ်ချံယံအပ်ပြီဖြစ်၍ဝတံဝတံတော်တရားရွှေစီဆောယုံမြီဟုရှင်ကြီးနှလုံးကလေးသုံးထိုင်နေတော်မူသောမြတ်စွာဘုရားသည် ဇိဋ္ဌဗုံနမေဇိဋ္ဌနက္ခစัญญาจัจจုံနေယုံလာပြည့်နေ၌မုဂ္ဂတိအရှိလောကကဥဒီအချက်မလာဝန်တလတ်တိရှိတော်ဇံကဝါလပရိစေတံဘူမြာပသမသာနိကံဒသသတိတိဝါလကေနိသိနေနိမိတိတိတေ သံဃာလာပရိသေတံစကြဝဠာတိုက်အနာယေဝပိုင်းအချပြုရေဘုညာပထမကံဒီကံမြေအပြင်းမှဝေဟင်မူယံပထမဇံဘုံတို့တန်ရအောင်ဝါလကေသာမိညာတထောက်ဖြင့်ထိုးစွာလောက်ယုံသောအရ၌ဒသာသတိပိအိဒီပစိတ်တကိုဟိဖြင့်တကြိကာစ နှစ်ကြိတ်၃ကြိတ်၄ကြိတ်၅ကြိတ်၆ကြိတ်ရဲ့စုတို့ကြအောင်ဤသိနေကလုံးကားနာများပြမသူရာတို့ညီညာတပြည့်စည်းဝေးလက်ပြီးရှိတော်နေမိတေဗုဒ္ဓေ
နေမိတာယုတ်ဝခရံကိုတော်မြတ်သည်ခိတိသရဝါတို့နတ်ပြမတို့ဇေယိုက်နဲ့အလိုက်ပင်စီရောစွာပြက်တနာနယ်လေးမေး၍တီလက်စင်ရာဒီနာတံပရိပါဇံဒောတိနိသဝိဝါရကံမဟာပြုဟန်တို့မုံလာနံဝိတကနိသသုလကံဒုဝတကံဒုသတ္ဒါနံပုရာပေတံသဗုဒ္ဓိနံဝတုံဘိက္ခုနာမစိတ်ခိသမယံနာမတတနာအတံစီဝေရောက်လာသောနတ်မြမအပေါင်းတို့တွင်ရာဂီနံယာကစီရိုက်ပြောပွားနတ်မြမအများတို့အားပရိပါဠံယာကကင်းပြယဟန်ညာဖြစ်ကြောင်းအကျင့်ကောင်းကိုစုပေါင်းဖော်ပြရာသံဃာပရိပါဇနီယသုတ်ကိုဒောတိနိသာဒောတာစီရိုက်ကြောင်းများနတ်မြမအများတို့အားကဝိဝါဒကံကလဟဝိဝါဒစသည်ရှိပါထိုတရားတို့ခြေရှားဖြင့်ချင်းဝအကြောင်းရင်းကိုလင်းလင်းဖော်ပြသည်ကလဟဝိဝါဒသုတ်တံကိုမௌလာနံမောဟတရားကြောပွားနတ်ပြမာများတို့အားကမဟာဒီဝံမိစ္ဆာယူဆွေးညီသူတို့ဝိညာဉ်ပုဂ္ဂလသူဓမ္မလင်ရှုံချချီးမွမ်းရပုံလန်းကိုခွဲကြောင်းစိတ်ချဖို့ပြရာဖြစ်သည်မဟာဗျူဟတုတ်ကိုဝိတကာဏတုဝိတစေယျကြောများနာများနှင့်ဝိတစေယျကြိုးပွားနာများနှင့်ပထမဇံဘုံသာဓမ္မများတို့အာကဇူလကံဒိဋ္ဌိကြီးသူထိုးတူတို့အယူတစ်ခုအစွဲပြု၍သူအယူဟုတ်ငါယူဟုတ်ဟုပုခ္ခညင်ခုံဆွဲလံဘုံကိုလုံးဆုံးကြနာညွန်ဖော်ပြသည်သူလယူဟာသုတ်တံကိုသတ္တနံဒုတရာစီရိုက်ပြောများပြောပွားနတ်မြမာများတို့အားကသူဝတ္တကံရဟန္တဖို့ဆိုင်ကပဋိပတ်ကိုဆက်ဆက်ဖော်ပြသည်သူဝတ္တကအမိယာသောသုတ်တံကိုဗုဒ္ဓိနိသပညာစေကြောပွားနတ်ပြမာများတို့အားကပုရာဘေဒံခန္ဓာသွေဖီးမသိမီကသုံးလီသိက္ခာပြည့်စုံရာဟုကောင်းစွာဖော်ပြသည့်ပုရာဘေဒအမည်ရတဲ့သုတ်တံကိုဝတ်တုံစေရိုက်၆ပါးအလိုက်ပင်အခြင်းဟောကြားတော်မူအံသောကဘိက္ခုနံထိုမြတ်များစွာစီဝေလာသည့်မြမနှင့်နပရိသတ်ကိုတတ်တတ်ထင်ထင်မသိမြင်ကြသေးတော်ယဟန်တော်တို့အားမမယံကလုံး၎င်းနမများမြမသူရာအပေါင်းကိုတေသံထိုစီဝေရောက်လာနမြမတို့ဤစိတ်တကံလတာဇဏနာထံဖယားမြတ်စွာတို့သူငါလျက်ပညာထွေပြကြပြီစွာဟုအာရရှင်လံခံကြသောစိတ်ဖြစ်ရှိကြခြင်းအကျိုးကနေသံတို့စည်းဝေရောက်လာနတ်မြမာတို့၏နာမတတနာအမည်နာမညွှန်ပေါ်ပြခြင်းဖြင့်သမယံကလုံး၎င်းနတ်မြမာတို့ရာပေါင်းကိုအခါတည်းဤသူဤမိလာရောက်သည်ဟုမရည်တကားကြတော်မူခဲ့လေသည်ဆရာတော်ဥပုပ်ရေးတယ်ဆိုတာကဟိုစာညံပေးညံနေနဲ့ပါပြီးနေတော့စာလူပေးလူပြောမှလည်းပဲပိုကောင်းတဲ့နေရာတွေရှိတယ်သို့သောသူ့အချိန်ကြတော့ပြန်ပြီးတော့ပြောမယ်ပေါ့နာမိခာနိနယေဇေဝံဓမ္မာဘိသမယောကထံကံလာဒိံသစ္စတိပေနာနေသံပိတာတိတောပိဝါနာမိခာနိနယေဇေဝံဓမ္မာဘိသမယောကထံကံလာဒိံသစ္စတိပေနာနေသံပိတာတိတောပိဝါယစ္စေဝံယတိဧဝံအကေယိတိယင်းလို့ဖြစ်သည်ရှိတော့
နာမခဏိနာဤသူဤမိလာရောက်ပြီဟုမယီတကားပြာကားမြှားဖြင့်ဓမ္မာပိသမယောသစ္စာလေးပါတရားသိမြင်ကြွတံဝဉ္ဉ္တိကထံဟောတိဘယ်သို့ပဲပုံဖြစ်နိုင်တုံးလိမ့်နီဒါကစောရကများကမေးတဲ့အတန်နေတံစီဝေရောက်လာသူနဗျာမတို့ဤကံလာတဲ့မျိုးမီထွေပြဟောဖို့ကြားသဖြင့်အာရရွှင်လန်းကြံခန့်သောစိတ်လူညံ့သောစိတ်နိဝရဏကိသောစိတ်တက်ကြွသောစိတ်ကြည်လင်သောစိတ်ဖြစ်ရှိကြသည်ကိုညတဝအာတရားနုတရားအတာဓာရဏဉာဏ်သမင်းဖြင့်အကုန်မစင်သိမြင်တော်မူပြီး၍သစ္စာဒီပင်နာသစ္စာ၄ချက်သစ္စာ၄ချက်ဆက်ချောင်းနဲ့ကိုပြည့်ပြည့်ထင်ရှားဟောဖို့ကြားခြင်းဖြင့်၎င်းသောရကပြုလုပ်တဲ့ပုဂ္ဂိုလ်များကမေးချင်တာကနမေဒီလျှောက်ပြောရင်ဘယ်နဲ့လို့ပြီးတော့သစ္စာလေးပါးတရားသိမြင်ဘာသမီးရသုံးပါကြွတန်းဝင်မလဲလို့ဒီလိုမေးစရာရှိမေးပုံကိုလည်းပြောလိုက်အခုပြောတာကဖြေတာကနှစ်နည်းဖြေပါဘယ်နဲ့ဘယ်နဲ့လို့ပြီးတော့နမေဒီလျှောက်ပြောတာနဲ့ဘယ်နဲ့လို့ပြီးတော့ဒီနတ်တွေအဲမဖို့ရမလဲလို့မေးတယ်ဒီတော့သောရပြန်ကြီးကအထကထာအတိုင်းသာသာရိပ်ပြီးဖြေးပါအဲ့ဒီစည်းဝေးရောက်လာတဲ့ဗြဟ္မာတို့ဟိအမည်အမျိုးစတွေကိုပြောပြသဖြင့်အလွန်ရှင်လောင်းဝမ်းမြောက်သောစိတ်ရှိနေကြတယ်အာရရှင်လောင်းကြံခံသောစိတ်နူးညံ့သောစိတ်និဝရဏကင်းတဲ့စိတ်တက်ကြွသောစိတ်ကြည်လင်သောစိတ်ဆိုရက်ကံလစိတ်တမုဒုစိတ်တဝိနိဝရဏစိတ်တဥဒကစိတ်တပတ္တနာစိတ်တဆိုရက်និဝရဏ၅ချက်ကင်းနေတဲ့စိတ်အစဉ်ကိုဘုရားကိုတော်မြတ်အာတရာနုတရားရွှေညာတော်နဲ့မြင်ပြီးတော့သစ္စာ၄ပါးတရားဟောတော်မူတဲ့အတွက်ဓမ္မာပိသမယာလို့ခေါ်တဲ့ကျွတ်တန်းဝင်ကြခြင်းပါလို့ပထမနေ့ကဒီလိုဖြေပါဒုတိယနေ့ဒါကိုပထမနေ့ကနေတံတို့စည်းဝေရောက်လာနာပြမတို့ဤကံလာတဲ့မျိုးမီထွေပြဟောဖို့ကြားခြင်းဖြင့်ဟောဖို့ကြားသဖြင့်အာရွှင်လန်းကြံခန့်သောစိတ်နူးညံ့သောစိတ်និဝရဏကင်းသောစိတ်တက်ကြွသောစိတ်ကြည်လင်သောစိတ်ဖြစ်ရှိကြသည်ကိုညတဝအာတရားနုတရားအသာဒါရဏညာမြင်ဖြင့်ဂုံစေအောင်သိမြင်တော်မူလာ၍သစ္စာတိပင်တာသစ္စာ၄ချက်ဆက်ချောင်းနဲ့ကိုပြည့်ပြည့်ထင်ရှားဟောဖို့ကြားခြင်းဖြင့်၎င်းနောက်တနည်းကဝါတနည်းကနေတံတို့စည်းဝေးရောက်လာနာပြမတို့ဤပိတာတိတောပိပိတိတရားပတ္တတိတရားဒုက္ခတရားသမာဓိတရားယထာဘူတဉာဏ်မမြင်ဝိရာကဉာဏ်အမြင်ဝိမုတ်သနာဉာဏ်မြင်ဝိမုတ်တခေါ်တဲ့ဖွဉာဏ်မြင်ဝိမုတ်တိဉာဏဒက္ခနာခေါ်တဲ့ပစ္စောကနာဉာဏ်အမြင်တိုင်အောင်ဤအစင်းသောဘောဓိပက္ခိယတရားတို့ထင်ရှားဖြစ်ခြင်းဖြင့်ဓမ္မာပိသမယောသစ္စာလေးပါးတရားသိမြင်ကြွတန်းဝင်ဆိုင်ခြင်းသည်ဟောတိဤသို့ဤပုံဖြစ်နိုင်တုံး၏လို့မွန်းနေရာကနေပြီးအမေရောဖြေရောဆိုတော့ဘုရားကြီးကရည်ထည့်သွားပါအခုဒီကပါပြောသူတို့ရဲ့ညက်ငယ်တွေရဲ့နာမည်တွေကိုထုတ်ပေါ်ပြောတဲ့အတွက်အစ်မတန်အားရဝမ်းသာဖြစ်ကြတယ်ပီတိဖြစ်ကြတယ်ပီတိဖြစ်တော့ပါပြီပီတိဖြစ်ရင်ကိုယ်နဲ့စိတ်ငြိမ်းချမ်းခြင်းပတ္တတိပတ္တတိဖြစ်ကြရောပတ္တတိဖြစ်ရင်ကိုယ်စိတ်ရည်ချမ်းသာခြင်းဆိုတဲ့ဒုက္ခဖြစ်တယ်ထိုနဲ့ဗျမာရရဲ့တန်တမ်းအဲ့ဒီလိုဒုက္ခဖြစ်ခြင်းညာစိတ်တည်ကြည်မှုခေါ်တဲ့သမာဓိဖြစ်တယ်။အဲ့ဒီသမာဓိဖြစ်ခြင်းညာယုတ်နံဓမ္မသင်္ခါရတို့ရဲ့အနိစ္စဒုက္ခအနတ္တသဘောကိုပေါ်ပေါ်မြင်တဲ့ယထာဘူတဉာဏ်ဖြစ်တယ်။ယထာဘူတဉာဏ်ကြောင့်ယုတ်နံနဲ့ညီဝဲတဲ့နိဗ္ဗိဒာခေါ်သောအထက်ဝိပဿနာဉာဏ်ဤဖြစ်တယ်။နိဗ္ဗိဒာခေါ်တဲ့အထက်ဝိပဿနာဉာဏ်ဤကြောင့်ဝိရာဂခေါ်သောမဉ္ဇဉ်ဖြစ်တယ်။မဲ့ညာပေါ်ခြင်းကြောင့်မဲ့ရဲ့အချမ်းမဲ့မှာဝိမုတ်တခေါ်သောဖွဉံဖြစ်တယ်ဝ
ဝိမုဒ္ဒခေါ်သောဘုံဉာဏ်ဖြစ်ခြင်းကြောင့်ဝိမုဒ္ဓဉာဏ်ဒသနာခေါ်တဲ့ပစ္စောကနာဉာဏ်ဖြစ်တယ်တဲ့ဤယခုပြောတဲ့ဒီတိပတ္တိသမာဓိဒုက္ခယထာဘူတဉာဏ်ဝိရာဂဉာဏ်ဝိမုဒ္ဒဉာဏ်ဝိမုဒ္ဓဉာဏ်ဒသနာဉာဏ်ဆိုတဲ့ဒီဉာဏ်စီတွေအစဉ်တိုင်းဖြစ်ခြင်းကြောင့်ဓမ္မာပိသမယကြီးဖြစ်ပါတယ်ဒါကိုနေတံတို့ဇီဝေရောက်လာတဲ့ကြပါတို့ဤပိတာတိတောပိပိတိကသဝိမုတ်တိညာဏဒသနာတိုင်အောင်သောဘောဓိပတိယတရားအစဉ်ကောင်းစွာလင်းလင်းထင်ထင်မြင်ခြင်းကြောင့်လေဓမ္မာပိသမယောသစ္စာလေးပါတရားသိခြင်းကြွတောင်းဝင်ခြင်းဒီဟောတိဤနီဤပုံဖြစ်နိုင်တုံ၏သံသမာဓိကဝဋ္ဌာနေတုမေကလံဝရတံဣဒံဝန္တဗံဝိစရံသောတုံဒေဝတံတံဗနာမဘောသံသမာထိုတုမဟာသမယသုတ်တော်ကိုကိုယောကြည်ပြုနာယူကျက်မှပြမနာတုမပြတ်နေတဲ့ဝမ်းမြောက်ခြင်းဟူသောအကြောင်းကြောင့်အဘိဓဝဋ္ဌာနေတုဂေဟပဝေတနာစသည်စုစုအသိမှုကိုပြုလုံရာရာအရာဌာနတိုင်းတို့၌မင်္ဂလာမကောင်းပဲရှာစည်းဝါဖြင့်ကြောင်းကောင်းမှုမင်္ဂလာကိုဝဒတာဝဒံဒေနပြီးပြင်းတွတ်တွရွဆိုတဲ့ပုဂ္ဂိုလ်သည်ဤတံသုတ်တံသောမြတ်တို့ရှင်းနေတဲ့အသည့်မဟာသမယသုတ်တော်မြတ်ကိုဝဒဗံပြီးပြင်းတွတ်တွရွဆိုသင့်ပေ၏ဤတံသုတ်တံမြတ်မနတ်တို့လေးမြတ်ကိုယ်ရောဤမဟာသမယသုတ်တော်ကိုသောတုံတရာကြီးပြုနာယူခြင်းကဒေဝထက်ရရနတ်ပြမတို့သည်တံတံထာနံထူထူဒိသာရှင်မြနာရတို့ဝိစရံဝိစရံတာကျင်လီလှိပမပြတ်သွားလားလျက်ရှိကြကုန်၏ဘောဓတိသုံးဘောသင်္ကာတော်ပေါင်းဟိုအရှင်ကောင်းတို့ကံတသမထို့ကြောင့်ကံတာဒီတောင်းထို့တို့ရှုအမြတ်တော်ကျေးဇူးကုန်အထူးနဲ့ချီကျူလောက်လုံးပြီးတော့မေတ္တာတော်တံမဟာသမယသုတ်တံထို့မဟာသမယနာမတွင်ခေါ်နှတ်တို့ချင်းတဲ့တရားဒီသုတ်တော်ကိုဗနာမပြီးပြင်ကြသာရွပွားသရစေကြပါကုန်စို့ေဝံမေတုတံမေကံသမယံဘဂဝါသုတိသုဝိဟာရတိကတိနာဝတုသမေမဟာဝရေမဟာတာဘိက္ခုကံေနသတေဣန္ဒံမတိဘိက္ခုသတိသာတိဝါရဟံေနာသာယိသလောကဓာတုဟိဒေဝတာယေဘုံယေနာသံမိပတိတာဝန္တိဘဂဝန္တံသဒ္ဒနာယာဘိက္ခုသံယံသာအထာကောသတုံနံလုဒ္ဓဝါသကာယိကာနံဒေဝတာယံဝိဒါတဟောတိအယံသောဘဂဝံနေတိတုဝိဟာရတိကတိလဝေတုသမေမဟာဝမေမဟာတာဘိက္ခုတမေနသတေဒေသမတေဘိက္ခုသတေယိသံဃေမေဝါရံတေဓမ္မဝိဒာလောကဓာတုဟိဒေဝတာယေဒုယေနသံမိပတိတာဝန္တိဘဂဝန္တံသဒ္ဒနာယဘိက္ခုတမေသာယံမူနမယံတိယေနဘဂဝါဒေဝဗာသင်္ကမေယာမဥပသင်္ကမေတဝါဘဂဝါသောသံတိကေဒိသိကံသာသံဗာဒီယာမတိအထာကောတာဒီဝသာဒီယံသာတိနာမဗလဝါပုရိသောသမိတိကံဝါဘာဟံဗဂါရိယဘဂဝါဒံဝါဘာဟံသမိတိယ
ေဝံဧဝဒုက္ခဝတိတုေဟိအန္တရာဟိကဘဂဝါသောပူရသောပါတုရေသောအထကောတာဇေဝတာဘဂဝန္တံဝပိဝါတေဝါဧကမန္တံအတံတုဧကမန္တံဒိတာသောဧကာဇေဝတာဘဂဝါသောသံဒီဟေဣမံသာသံအရာတိမဟာမေယောဘဝနာသမေဧဝသာယသမဂလံသာဝတ္တမဣမံသမသမယံဓတ္တိသာလီအပရာတိကသံဃံတိအထာကောအပရာတိဝတာဘဂဝါသောသံဒီဟေဣမံသာသံအရာတိသံဃရာဘုဂဝသမဂလံတုစေတမန္တောဟုသုဒ္ဓမကံတုသာရတိဝနိသတိကရေတဝါဣန္ဒရိယမိရကံတိပဏိတာတိအတ္တသောအပရာဒီဝနာဘဂဝါသောနံတိတေဒီမံယောသောအပါတိစေတဝါဒီယံစေတဝါတလိကံဣန္ဒာဒီလံဒီသာရဏေကာဧကံတိသုဒ္ဓဝိကလံသက္ခုမာတာသုဒ္ဓံသာသုဒ္ဓနာဂာတိအထံသောအပရာဒေဝတာဘဂဝါသောသံတိဟေဣမံသာသံသာပါတိယေကိတိဘုဒ္ဓံသမဏံသာတိနဧကမိကံတိအပါယကုမေမဟာယမာရိကံတိယံေဝံဘာယံနိဗ္ဗာန်သံတိတိအထာကောဘဂဝါဘေကုလမန္တိတိယေဝံနိမဘေကဝေဒါတာတုလောကတာတုတုဒေဝတာသံတိတာဝန္တိသဒ္ဓဝတံသမ္မာယဘုဒ္ဓသာမိသာယေတိတေဘေကဝေအေဇုံမတိတာမဂ္ဂနာအရဟံသောသမ္မာသမ္ဗုဒ္ဓဃေသံတိဘဂဝန္တာနံဧကပရမယေဝဒေဝတာသံတိပတိတာအေဇုံဒေဝတာတိသေယံဧတရဟိယေတိတေဘိကဝေဘဝိသံတိနာယတမဂ္ဂနာအရဟံသောသမ္မာသမ္ဗုဒ္ဓဧသံတိဘဂဝန္တံဧကပရမယေဝဒေဝတာသံတိပတိကဘဝိသံတိဒေဝတာတိနေကြောင့်ဧကရိအာသိကိတာမိဘေကဝေဇေဝဘာယံနမမာမိဒုတိယတာမိဘေကဝေဇေဝဘာယံနမမာမိဒေဝဘာမိဘေကဝေဇေဝဘာယံနမမာမိဒံကုလာကသာဓုကံမနာတိကရောတာဘာဒိကာမိတိဧဝံသံတိတိကဒေဝိတုဘဂဝါသောတစ္ဆသောသောအရဝိကရောတာသီလောကမနုကတာမိယတ္တယတ္တဘုမတရတိကယေတိနာတိသဗ္ဗရံဣဒန္တသမာဟိတာပုထုတိယဝသံလီကာသောမဟာဥပါတိသံဃောဩဃာကမနာတာသုဒ္ဓဝိသကံနာမနာဝိယာဘိယောသကတိယတဝဝဟိကာပိယဝတုံယေတတောအာမဂယိကာသာသာဝတိကာရဏိဝရတိဒေဝကာယဘိကံတာဒူဝိရာဒာသဘေတဝဒေသအတ္တပမာကရုံသုဒ္ဓဝဘုဒ္ဓံသာသနာဒေသံမာသူဟုယနာအမနုဒါနာကတနာအမိဟိသသမတေသောရဟဏံအကသံတရေသတံဟိဒီသောသာမအမနုဒါနာမကသောအမိဟိသသမတေသောဒ
Thank you.
Thank you.
Ah.